ໃນເຊົ້າອາກາດເຢັນໆຂອງມື້ນີ້, ເຈ້ເສື້ອແດງລາວກໍນັ່ງໃຊ້ກັນໄກຕັດຜັກຢູ່. ທັນໃດນັ້ນເອງ, ຕັງພລາສຕິກຂອງລາວກໍຫັກດັງປົວະບາດໜຶ່ງ. ເຈ້ລາວກໍຍ່າງຈົ່ມພຶມພຳໄປວ່າຊື້ເລກກໍບໍ່ຖືກ, ຈະມີແຕ່ຄ່າໃຊ້ຈ່າຍເນາະແຕ່ລະມື້. ບາດນີ້ລາວກໍປິ້ງໄອເດຍທີ່ຈະປະຢັດເງິນໃນກະເປົາຂອງລາວໄດ້ແລ້ວ. ລາວເລີ່ມຈາກການຍ່າງໄປຫຍິບເອົາເສດເຫຼັກຂ້າງໆເຮືອນມາວາງໄວ້ໜ້າບ້ານ, ຈາກນັ້ນທຳການໃຊ້ປາກກາເມຈິກຕີເສັ້ນແລ້ວກໍໃຊ້ໃບເຈ້ຍຕັດໃຫ້ເປັນຮູບເປັນຮ່າງ, ເອົາຮູໃນແທ່ງເຫຼັກທີ່ໃຊ້ໃບເຈ້ຍຕັດອອກສຸບເຂົ້າຫາກັນ. ເຈ້ລາວກໍເລີ່ມສະຕາດທີ່ຈະອອກເຫຼັກໃຫ້ເຫຼັກທັງສອງທ່ອນມັນຕິດກັນໃຫ້ເປັນຮູບກາກະບາດ. ຫຼັງຈາກອອກເຫຼັກຕິດກັນຈົນແໜ້ນແລ້ວ, ເຈ້ລາວກໍໃຊ້ຄ້ອນເຄາະເອົາຂີ້ເຫຼັກໄປແກງໃສ່ໜັງງົວ. ຈາກນັ້ນພິກເຫຼັກກັບດ້ານຂຶ້ນມາ ແລ້ວທຳການອອກຊ້ຳໄປອີກລອບໜຶ່ງເພື່ອຄວາມມາດຕະຖານ. ຫຍິບລໍ້ທັງສີ່ໂຕມາສຸບໃສ່ ແລ້ວທຳການອອກຊ້ຳໄປອີກລອບໜຶ່ງເພື່ອໃຫ້ມັນຍຶດຕິດກັນກັບເຫຼັກຮູບກາກະບາດ. ໃນຊ່ວງເວລາຕໍ່ມາ, ເຈ້ເສື້ອແດງລາວກໍເອົາໄມ້ຜັກຕິວຂຶ້ນມາ ແລ້ວທຳການໃຊ້ເລື່ອຍຕັດໃຫ້ເປັນທ່ອນນ້ອຍໆ. ພໍໄດ້ໄມ້ຄົບທັງສີ່ທ່ອນແລ້ວ ກໍຍັດເຂົ້າໄປໃນໂບກລໍ້ຢາງລົດມໍເຕີໄຊ. ຈາກນັ້ນຊ່ວງເວລາຕໍ່ມາ, ເຈ້ລາວກໍເອົາໄມ້ແຜ່ນບາງໆສີ່ຫຼ່ຽມຂຶ້ນມາ ແລ້ວທຳການຂີດເປັນຮູບວົງກົມເລຂາຄະນິດ, ໃຊ້ເລື່ອຍຕັດຕາມຮອຍທີ່ໃຊ້ປາກກາວົງກົມເອົາໄວ້ກ່ອນໜ້າ. ຈາກນັ້ນຫຍິບໂຟມກ້ອນສີ່ຫຼ່ຽມຂຶ້ນມາ ແລ້ວຕັດໃຫ້ເປັນຮູບຊົງກົມຂະໜາດພໍດີກັນກັບລໍ້ຢາງ. ຫຍິບກັນໄກຂຶ້ນມາ ແລ້ວທຳການຫຍັບເກັບງານອີກລອບໜຶ່ງ. ຈາກນັ້ນລາວໄປຄົ້ນເອົາກະປ໋ອງກາວຢູ່ຫຼັງບ້ານມາທາທັບລົງໄປຕົງດ້ານໜ້າຂອງຜິວໄມ້. ຕິດແຜ່ນໂຟມລົງໄປແລ້ວໃຊ້ມືກົດໃຫ້ມັນແໜ້ນແບບສຸດໆໄປເລີຍ. ຫິ້ວລໍ້ຢາງມາວາງທັບໄວ້ເທິງເສື້ອໄໝພົມໂຕສີຊົມພູ. ຈາກນັ້ນໃຊ້ລູກແມັກທຳການຍິງອັດສະກູເຂົ້າໄປເພື່ອຍຶດຕິດກັນໄວ້. ແລ້ວບັດນີ້ໃນຊ່ວງເວລາຕໍ່ມາ, ເຈ້ເສື້ອແດງລາວກໍທຳການເອົາລໍ້ມາປະກົບເຂົ້າກັນ, ຈາກນັ້ນໃຊ້ສະຫວ່ານທຳການເຈາະຮູ, ຈາກນັ້ນໃຊ້ນັອດສະກູຍິງອັດເຂົ້າໄປເພື່ອໃຫ້ມັນໄດ້ມາດຕະຖານລະດັບໂຮງງານ. ສຳລັບກະຕັ່ງນັ່ງສະໄລສີຊົມພູອັນນີ້, ຖ້າເຕັມ 5 ດາວ, ທ່ານຜູ້ຊົມທາງບ້ານຊິໃຫ້ຈັກດາວນໍນີ້ຄັບ?